ସମଲେଇ ରିୟାନା କଲେକ୍ସନକୁ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଫେର୍ କିଛି କିଛି ନୂଆ କଲେକ୍ସନ ମାନେ, ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆସିଛି। ଦେଖମା ଆଜିର କଲେକ୍ସନ କାଣା ଅଛି ଯେ। ଯାହାକୁ ବି ପସନ୍ଦ ଲାଗବା, ସ୍କ୍ରିନଶଟ ନେବେ, ସ୍କ୍ରିନଶଟ ନେଇ ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ। ଆଉ ଫୋନ ପେ କରବା ବେଲେ ଆମେ ପୋଷ୍ଟାଲରେ ପଠେଇଦେମା। କିଛି ବି ଟେନସନ ନେବା ନାଇନ, 3-4 ଦିନରେ ଆରାମସେ ପହଞ୍ଚିଯିବା। ଦେଖମା ଆଜିର କଲେକ୍ସନ କାଣା ଅଛି ଯେ। ଯେନ୍ଟା ବି ପସନ୍ଦ ଲାଗବା ଆପଣମାନଙ୍କୁ, ସ୍କ୍ରିନଶଟ ନେବେ ଆଉ ହ୍ୱାଟ୍ସଆପରେ ପଠାବେ। ଏଇଟା ଗୋଟେ ଦେଖୁନ୍, ଗ୍ରୀନ କଲର ଅଛି, ଲାଇଟ ପିଙ୍କ କଲର ଆଉ ହ୍ୱାଇଟ କଲର କମ୍ବିନେସନ ଅଛି। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ଆପଣଙ୍କୁ ଏଥିରେ ମିଲି ଯାଉଛି। ଆଉ ଏଇ ଶାଢ଼ୀର କଲର କମ୍ବିନେସନ ଦେଖିପାରୁଥିବେ, ଫୁଲ ବଡିରେ ହିଁ ସପ୍ଟା ଡିଜାଇନର କାମ ହେଇଛି। ଦେଖୁନ୍, ଇନ କୁମ୍ଭର କାମ ହେଇଛି ଆଉ ଇନ ସପ୍ଟାର କାମ ହେଇଛି। ଦେଖୁନ୍, ବହୁତ ହି ସୁନ୍ଦର ଆଉ ବହୁତ ହି ବଢ଼ିଆ ଲାଗୁଛି। ବହୁତ ହି କମ ପ୍ରାଇସରେ ବହୁତ ହି ବଢ଼ିଆ ଜିନିଷ ଆପଣମାନେ ପାଇପାରିବେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 2800। ମାତ୍ର 2800ରେ ଆପଣମାନଙ୍କୁ ଏତ୍କି ସୁନ୍ଦର କଲେକ୍ସନଟେ ମିଲି ପାରବା। ଏଛେନ୍ ଦେଖମା ରାମା ଗ୍ରୀନ ସାଙ୍ଗେ ମେରୁନ୍ କଲରର ଟେରାକୋଟା ଡିଜାଇନ ସାଙ୍ଗେ, ଘର ଡିଜାଇନ ସାଙ୍ଗେ। ଦେଖୁନ୍, ବହୁତ ହି ସୁନ୍ଦର ଅଛି। ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟେ ଅଛି। ଆଉ ଫୁଲ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଘର ଡିଜାଇନ, ଟେରାକୋଟା ଡିଜାଇନ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ 2700। 2700ରେ ଆପଣମାନଙ୍କୁ ଏଇଟା ମିଲିଯିବା, ବହୁତ ହି ସୁନ୍ଦର ଅଛି। ଏଇଟା ଗୋଟେ ଦେଖୁନ୍, ଫୁଲ ବଡିରେ ହିଁ ଲାଇଟ କଲର ଆଉ ରେଡ୍ କଲରର କମ୍ବିନେସନ ଅଛି, ଲାଇଟ ଗ୍ରେ କଲରରେ ଅଛି ଆଉ ଡବଲ ବର୍ଡର ସାଙ୍ଗେ ରେଡ୍ କଲରର ବର୍ଡର ଅଛି। ଆଞ୍ଚଲ ଦେଖିଦଉନ୍, ବହୁତ ହି ସୁନ୍ଦର ଆଞ୍ଚଲ ଦିଆ ହେଇଛି ଏନ, ଆପଣମାନେ ଦେଖିପାରୁଥିବେ, ବହୁତ ହି ସୁନ୍ଦର ଆଞ୍ଚଲ ଅଛି। ଫୁଲ ବଡିର ଲୁକ୍ ଦେଖୁନ୍, ଫୁଲ ବଡିରେ ହିଁ ସପ୍ଟାର କାମ ଅଛି। ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗୁଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 2900। 2900ରେ ଆପଣମାନଙ୍କୁ ମିଳିଯିବ। ବହୁତ ହି ସୁନ୍ଦର କଲେକ୍ସନ ଅଛି, ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଅଛି। ମାତ୍ର 2900ରେ ଆପଣମାନଙ୍କୁ ମିଳିଯିବ। ଏଛେନ୍ ଦେଖମା ଟେରାକୋଟା ଡିଜାଇନ। ଫୁଲ ବଡିରେ ଆପଣମାନଙ୍କୁ ଟେରାକୋଟା ଡିଜାଇନ ମିଲବା ଆଉ ମନ୍ଦିର ମନ୍ଦିର ଟାଇପର ଡିଜାଇନ ଅଛି। ଦେଖୁନ୍, ବହୁତ ହି ବଢ଼ିଆ ଅଛି। ଚେକ୍ ବର୍ଡରରେ ତାର ଚେକ୍ ଡିଜାଇନ ଅଛି। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ, ରେଡ୍ କଲରର ଆଞ୍ଚଲ ଆଉ ବ୍ଲାଉଜ ପିସ୍ ମିଲି ଯାଉଛି ଦେଖୁନ୍। ଆଉ ବ୍ଲାଉଜ ପିସ୍‌ରେ ବି ଲାଇନିଂ ଡିଜାଇନ ଅଛି। ବହୁତ ସୁନ୍ଦର ଲାଗୁଛି, ବହୁତ ସୁନ୍ଦର। ଫୁଲ ବଡିର ଲୁକ୍ ଦେଖୁନ୍। ବ୍ଲାକ୍ ସାଙ୍ଗେ ରେଡ୍ ଆଉ ଗ୍ରେର କମ୍ବିନେସନ ଦେଖିପାରୁଥିବେ, ପୁରା ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଅଛି। ଆଉ ଇ ଶାଢ଼ୀର କପଡ଼ା କ୍ୱାଲିଟି ବି ପୁରା ବେଷ୍ଟ ଅଛି, ବହୁତ ହି ବଢ଼ିଆ ଆପଣଙ୍କୁ କପଡ଼ା କ୍ୱାଲିଟିରେ ମିଳିଯିବ, ବହୁତ ହି ସୁନ୍ଦର ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 3500। 3500ରେ ଆପଣଙ୍କୁ ମିଳିଯିବା। ଏଛେନ୍ ଦେଖମା ଟେରାକୋଟା ଡିଜାଇନର, ବିଲେଇ ଡିଜାଇନ ଶାଢ଼ୀ କହେସନ୍, ବିଲେଇ ଡିଜାଇନ ଶାଢ଼ୀ ଅଛି। ତାର ବି ଆଞ୍ଚଲଟା ଦେଖିଦଉନ୍, ବହୁତ ହି ସୁନ୍ଦର ଆଞ୍ଚଲ ଅଛି। ଆଉ ଏଥିରେ ବ୍ଲାଉଜ ପିସ୍ ବି ଆପଣମାନଙ୍କୁ ମିଲି ଯାଉଛି। ଫୁଲ ବଡିର ଲୁକ୍ ଦେଖିଦେମା, ବ୍ଲାକ୍ କଲର ସାଙ୍ଗେ ରେଡ୍ ବର୍ଡର ଆଞ୍ଚଲ ଆଉ ଫୁଲ ବଡିର ଲୁକ୍ ଦେଖୁନ୍। ଘର ଡିଜାଇନ, ଟେରାକୋଟା ଡିଜାଇନ ଆଉ ବିଲେଇ ଡିଜାଇନ ହେଇଛେ। ଆଉ ଇ ଶାଢ଼ୀର ନାଁ ବି ବିଲେଇ ଶାଢ଼ୀ ହିଁ ଏ। ଆଉ ଇତାର ପ୍ରାଇସଟା ବି 3500 ପଡ଼ବା। 3500ରେ ଆପଣଙ୍କୁ ମିଲିଯିବା। ଏଛେନ୍ ଦେଖମା ଡବଲ ବର୍ଡର ସାଙ୍ଗେ ଲାଇଟ କଲରର କମ୍ବିନେସନ। ଦେଖୁନ୍, ବହୁତ ହି ସୁନ୍ଦର ଅଛି, ବହୁତ ହି ବଢ଼ିଆ କଲର କମ୍ବିନେସନ ଅଛି ଆଉ ଡିଜାଇନ ବି ବହୁତ ବଢ଼ିଆ ଅଛି, ଦେଖିପାରୁଥିବେ। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲଟେ ମିଲୁଛେ, ପୁରା ସୂତା ବର୍ଡରର କାମ ହେଇଛେ ଆଉ କପଡ଼ା କ୍ୱାଲିଟି ପୁରା ବେଷ୍ଟ ଅଛି। ଫୁଲ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବେ। ଆଉ ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି, ଡବଲ ବର୍ଡର ସାଙ୍ଗେ ବ୍ଲାଉଜ ପିସ୍ ବି ମିଲି ଯାଉଛି। ବହୁତ ହି ସୁନ୍ଦର ଅଛି, ନ୍ୟାଚୁରାଲରେ ପୁରା ବହୁତ ହି ବଢ଼ିଆ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 4000। ମାତ୍ର 4000ରେ ଆପଣମାନଙ୍କୁ ମିଲିଯିବା। ଏଛେନ୍ ଦେଖମା ଫୁଲ ବଡିର ସପ୍ଟାର କାମ ଦେଖମା। ଫୁଲ ବଡିରେ ସପ୍ଟା ଦେଖୁନ୍, ବହୁତ ହି ସୁନ୍ଦର ଅଛି। ଦେଖୁନ୍, ବ୍ଲୁ ସାଙ୍ଗେ ରେଡ୍‌ର କମ୍ବିନେସନ ଦେଖି ପାରୁଥିବେ। ଆଞ୍ଚଲ ଦେଖୁନ୍, ଗର୍ଜେସ୍ ଆଞ୍ଚଲ ଅଛେ, ପୁରା ଗର୍ଜେସ୍ ଆଞ୍ଚଲ। ଫୁଲ୍ ବଡିର ଲୁକ୍ ଦେଖମା। ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଫୁଲ୍ ବଡିରେ ହିଁ ସୂତାର କାମ ଅଛେ। ରେଡ୍, ହ୍ୱାଇଟ୍ ଆଉ ବ୍ଲୁ କମ୍ବିନେସନରେ ଅଛେ। ବ୍ଲାକ୍ ବିଲକୁଲ ବି ନାଇଁ ନ ଇନ। ଆପଣମାନେ ଆରାମସେ ନେଇ ପାରବେ। ଯେନ୍ମାନେ ବ୍ଲାକ୍ ନାଇଁ ପିନ୍ଧନ୍, ଆରାମସେ ନେଇକିନା ଏଇଟା ପିନ୍ଧି ପାରବେ। ଇତାର ପ୍ରାଇସଟା ହଉଛେ 4500। 4500ରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ମିଲନ ଡିଜାଇନ, ହାତୀ ଡିଜାଇନରେ ଅଛି। ବହୁତ ହି ସୁନ୍ଦର ଅଛି, ବହୁତ ହି ବଢ଼ିଆ ଅଛି। ଦେଖୁନ୍, ମିଲନ ସୂତାର ବି କାମ ଅଛି ଆଉ ହାତୀ ଡିଜାଇନର ବି। ତାର ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲଟେ ଆପଣମାନଙ୍କୁ ଏଇନା ମିଲି ଯାଉଛେ। ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଅଛି। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍। ମଝିରେ ଯେନ୍ ଗୋଟେ ଗୋଟେ ସାନ ସାନ ସପ୍ଟା ପଡ଼ିଛେ, ସେଟା କେତେ ଗର୍ଜିୟସ୍ ଲାଗୁଛେ ଦେଖି ପାରୁଥିବେ। ବହୁତ ହି ସୁନ୍ଦର ଅଛେ, ହାତୀ ଡିଜାଇନ ସାଙ୍ଗେ ଅଛେ, ବହୁତ ହି ସୁନ୍ଦର ଅଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ 5300। 5300ରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ତେଲିଆ ରୁମାଲ କହେସନ୍ ଏଟାକେ, ୟେଲୋ ଆଉ ବ୍ଲୁ। ଏଇଟା ଦେଖୁନ୍, ତେଲିଆ ରୁମାଲ କହେସନ୍। ଆଉ ତାର ଆଞ୍ଚଲରେ ଦେଖୁନ୍, ଆଞ୍ଚଲରେ ବି ସପ୍ଟା ରହେବା, ମିଲନ ସପ୍ଟାର କାମ ରହେବା। ଆଉ ଫୁଲ୍ ବଡିରେ ହିଁ ଦେଖୁନ୍, ୟେଲୋ, ବ୍ଲୁ, ରେଡ୍, ହ୍ୱାଇଟ୍ର କମ୍ବିନେସନରେ ଆପଣମାନଙ୍କୁ ଫୁଲ୍ ବଡିରେ ହିଁ ସପ୍ଟାର କାମ ମିଲିଯିବା। ବହୁତ ହି ସୁନ୍ଦର ଅଛି। ତାର ବର୍ଡର ବି ଦେଖି ପାରୁଥିବେ, ତିନ୍ ଲାଇନ୍ ବର୍ଡରର କାମ ଅଛି, ମଝିରେ ଲାଇନିଂ କାମ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 6500। 6500ରେ ଆପଣଙ୍କୁ ମିଲିଯିବା। ଏଛେନ୍ ଦେଖମା ଡବଲ ବର୍ଡର ବୈତ ଡିଜାଇନ ଦେଖମା। ସ୍କାଏ ବ୍ଲୁ କଲରରେ ଅଛି। ଦେଖୁନ୍, ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ଅଛି, ବହୁତ ହି ବଢ଼ିଆ ଅଛି। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଅଛି। କଲର କମ୍ବିନେସନ ତ ପୁରା ବେଷ୍ଟ ଅଛି, ବହୁତ ହି ବଢ଼ିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ଆପଣମାନଙ୍କୁ 6000 ପଡ଼ବା, 6000ରେ ଆପଣମାନଙ୍କୁ ମିଲିଯିବା। ସେମ୍ କଲରରେ ଆଉ ଗୋଟେ ଦେଖମା, ଧଡ଼ି ସପ୍ଟାର ପାଟ ବର୍ଡର ସାଙ୍ଗେ ଧଡ଼ି ସପ୍ଟାର କାମ ଅଛି, ବହୁତ ହି ସୁନ୍ଦର ଅଛି ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଅଛି। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା, ବ୍ଲାଉଜ ପିସ୍ ସାଙ୍ଗେ ବି ଧଡ଼ି ସପ୍ଟାର କାମ ଅଛି, ଆଞ୍ଚଲରେ ବି ଧଡ଼ି ସପ୍ଟାର କାମ ଅଛି। ଫୁଲ୍ ବଡିର ଲୁକ୍ ଦେଖୁନ୍, ଟେରାକୋଟା ଡିଜାଇନ ଅଛି, ବହୁତ ହି ସୁନ୍ଦର ଅଛି। ଆଉ କଲର କମ୍ବିନେସନ ପୁରା ବହୁତ ହି ବଢ଼ିଆ ହେଇଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 6000। 6000ରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଧଡ଼ି ସପ୍ଟା ଅଛି ପିଙ୍କ ଆଉ ବ୍ଲାକ୍ରେ, ବହୁତ ହି ସୁନ୍ଦର ଅଛି ଦେଖୁନ୍। ପିଙ୍କ ଆଉ ବ୍ଲାକ୍ ସାଙ୍ଗେ ମିଲି ଯାଉଛି ଆପଣମାନଙ୍କୁ। ତାର ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖି ପାରୁଥିବେ। ଏଇଟା ତାର ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ବି ଆପଣମାନଙ୍କୁ ମିଲିଯିବା। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆଉ କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ ଦେଖି ପାରୁଥିବେ। ମାତ୍ର 6000, ସରି, ଇତାର ପ୍ରାଇସଟା ହଉଛି 7000। 7000 ଟଙ୍କାରେ ଆପଣଙ୍କୁ ଏଇଟା ମିଲିଯିବା। ଏଛେନ୍ ଦେଖମା, ଦୁଇ ଲାଇନ୍ ସପ୍ଟା, ମିଲନ ସପ୍ଟାର କାମ ଅଛି, ହାଫ୍ ହାଫ୍ ଡିଜାଇନରେ ଅଛି। କଫି କଲର ଆଉ ଅରେଞ୍ଜ କଲରର କମ୍ବିନେସନ ଦେଖି ପାରୁଥିବେ, ବହୁତ ହି ସୁନ୍ଦର ଅଛି, ବହୁତ ହି ସୁନ୍ଦର ଅଛି ଦେଖୁନ୍। ଏଇଟା ତାର ଫୁଲ୍ ବଡିର ଲୁକ୍। ଆଉ ଏଇଟା ତାର ବ୍ଲାଉଜ ପିସ୍। ଦେଖୁନ୍, ତାର ଫୁଲ୍ ବଡିର ଲୁକ୍ ଦେଖୁନ୍। ୟୁନିକ୍ ମିଲନ ସପ୍ଟାର କାମ ହେଇଛେ ଆଉ ମନ୍ଦିର ମନ୍ଦିର ଡିଜାଇନ ହେଇଛେ ମଝିରେ, ଉପରେ ଟେରାକୋଟା ଡିଜାଇନ, ଫୁଲ୍ ଡିଜାଇନ ଅଛି। ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍, କେତେ ହାଇଲାଇଟ୍ ହଉଛେ ଦେଖି ପାରୁଥିବେ। ଶାଢ଼ୀଟା ବହୁତ ହି ସୁନ୍ଦର ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 7500। 7500ରେ ଆପଣମାନଙ୍କୁ ମିଲିଯିବା। ଯାହାକୁ ବି ଯେନ୍ ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନସଟ୍ ନେବେ, ସ୍କ୍ରିନସଟ୍ ନେଇନୁ ହ୍ୱାଟ୍ସଆପ୍ରେ ପଠାବେ, ଆଡ୍ରେସ୍ ଦେବେ, ଫୋନ୍ ପେ କରବେ ବୋଲେ ଆମେ ପଠେଇଦେମା। ଚ୍ୟାନେଲରେ ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ସେୟାର କରିଦେବେ ସାଙ୍ଗମାନଙ୍କର ସାଙ୍ଗେ, ଫ୍ରେଣ୍ଡମାନଙ୍କର ସାଙ୍ଗେ, ଇ ଫ୍ୟାମିଲି ମେମ୍ବରମାନଙ୍କର ସାଙ୍ଗେ ସେୟାର ବି କରବେ, ଯେନ୍ଟା କି ଆମର ଭିଡ଼ିଓ ଆହୁରି ବି ଦେଖିପାରବେ ଆଉ ଯାହାକେ ଅର୍ଡ଼ର କରବାର ଥିବା ସେ ଆରାମସେ ଅର୍ଡ଼ର ବି କରିପାରବେ। ଆଜି ଲାଗି ଏତ୍କି ରଖୁଛେଁ। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।